ສະບາຍດີຮອບສວຍຈ້າພີ່ນ້ອງ ລົງມາໄລ່ຄຸບກົບຄຸບຂຽດກັບລຸງພອນ. ລຸງພອນວ່າຂຽດຫຼາຍ. ຄົນໜຶ່ງໄຖນາ ຄົນໜຶ່ງໄລ່ຄຸບພີ່ນ້ອງ. ໄດ້ຫຼາຍເຕີບເລີຍພີ່ນ້ອງ ໄດ້ຫຼາຍແຫຼະ. ລຸງພອນເອີ້ນລົງມາໄລ່ຄຸບກົບຄຸບຂຽດພີ່ນ້ອງ ດຽວມາລຸ້ນກັນ ດຽວມາລຸ້ນກັນວ່າມັນຊິຫຼາຍຄືລຸງພອນວ່າບໍ່ພີ່ນ້ອງ. ສະບາຍດີເບິດສູ່ຜູ້ສູ່ຄົນເດີຈ້າພີ່ນ້ອງ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມເດີພີ່ນ້ອງ. ຕຽມຊິມາລຸ້ນໄລ່ຂຽດເບິ່ງວ່າ ມັນຮົກເນາະ ມັນກໍບໍ່ຢາກເຫັນມັນປານໃດແຫຼະເນາະ. ເຫັນແລ້ວ ເຕັ້ນວັບແລ້ວແມ່ນຫາຍໂລດແລ້ວເນາະ. ມັນຕ້ອງນຳກົ້ນຄົນໄຖຄັນນັ້ນນະ. ໂອ້ຍ ບັນຍາກາດຢູ່ທົ່ງຢູ່ທ່າພີ່ນ້ອງ. ໃຫ້ຫຼານຊາຍມາໄຖ ນີ້ກັບໄຮ່ນີ້ແຫຼະ ນີ້ໄຮ່ແຖວກົກເຊືອກນີ້. ມັນກໍເປັນຕາມ່ວນແຫຼະແນວນີ້ ໄຖງ່າຍຢູ່ໃດ໋ພີ່ນ້ອງນະ. ຕອນແລກໄປເຊົ່າອັນໃບພານເຂົາເຈົ້າ ໃບສົບໝູເຂົາເຈົ້າມາ ມາໄຖ ໂອ້ຍ ມັນຂອງພີ່ນ້ອງ ບໍ່ທໍ່ອັນນີ້ຈ້ອຍ ບໍ່ທໍ່ພານໄຖທຳມະດາເຮົານີ້ຊ້ຳ ເພາະວ່າເຟືອງເພິ່ນບໍ່ໄດ້ໜາ ມັນມີແຕ່ຫຍ້າ. ອາ ນົກມັນມາແຊວກິນຫຍັງເຮີ້ຍ? ນົກບໍ? ເອີຍ ແມງຕັກແຕນບໍ? ເບິ່ງແດ່ ນົກກໍມາແຊວວົນຢູ່ນຳຄົນນີ້ພີ່ນ້ອງ. ເດ້ໆໆໆ ຂ້ອຍເຫັນແລ້ວນະ ໃນຫວ່າງກາງນັ້ນ ຫຍັບໄປ ຫຍັບໄປ. ໄປແລ້ວບໍ່ຫະ? ໃນລ້ອມກາງນີ້ ອັນນັ້ນ ເຕັ້ນແລ້ວ ເຕັ້ນແລ້ວທາງຫຼັງ. ອຸ້ຍ ສອງໂຕ ພີ່ນ້ອງ ບໍ່ໄດ້ຈັກໂຕ ສາມໂຕ. ອູ້ ບໍ່ໄດ້ຈັກໂຕ. ໄອ້ ນີ້ໆໆ ພີ່ນ້ອງເຫັນນຳບໍ່ນີ້? ນີ້ໆ ອຸ້ຍ ຕັ້ງຫຼາຍອີ່ຫຼີເນາະ. ນີ້ ນີ້ ມືດຽວເວີຍ. ນີ້ພໍ່ມຶງມັນມາໃນນີ້ນີ້ ໂຕບັກໃຫຍ່ໜຶ່ງ. ຂຽດນານະເດ້ພີ່ນ້ອງ ມີແຕ່ໂຕໃຫຍ່ໆ. ນັ້ນແລ້ວ ໄປແລ້ວ ມັນຮົກເນາະ. ໂອ້ຍ ມີແຕ່ໂຕໃຫຍ່ໆ ຕົ້ນ ສາມໂຕບໍ່ໄດ້ ໄດ້ໂຕດຽວ. ອ້າວ ມ່ວນແລ້ວບາດນີ້ພີ່ນ້ອງ. ໄປແລ້ວເຮີ້ຍ. ໂອ້ຍ ໜ້າຊິເອີ້ນເອື້ອຍແຕ່ເຫິງ. ເຂົາຂາຍໂລລະ 100 ພຸ້ນເດີ. ຂຽດນາໂຕໃຫຍ່ໆນີ້ນະ. ຊື້ກິນກໍໄດ້ ຊື້ເຮັດຫຍັງ ເກັບເອົາໂລດເນາະພີ່ນ້ອງ. ບໍ່ໄດ້ແມ່ນນາເຮົາໃດ໋. ຜູ້ໄຖນຳກໍບໍ່ຈັກໄຮ່ນາ ຊິໂຕນໄຖນາເຂົາອີກລະ. ອ້າຍ ມ່ວນແລ້ວພີ່ນ້ອງ. ມາໆໆ ຕຽມໄລ່ຂຽດ ລໍໃຫ້ເພິ່ນໄຖ ແບບວ່າມັນວົນໆໆ ເຂົ້າໄດ້ເຄິ່ງໄຮ່ປະມານນີ້ພີ່ນ້ອງ. ນີ້ ເອົາອີກແຫຼະ. ໂອ້ຍ ຕັ້ງມີເນາະ. ຮະ ດຽວໆໆ ມາລໍລຸ້ນອີກໄຮ່ນີ້ພີ່ນ້ອງ. ປ້າບົວເລີ່ມມ່ວນແລ້ວບາດນີ້. ລຸງພອນລາວວ່າລົງມາຄຸບຂຽດລາວວ່າ ນຶກວ່າລາວເວົ້າຫຍອກ. ຄຸບອີກແລ້ວພີ່ນ້ອງ ປ້າບົວເຂົ້າມາເຊົາຮົ່ມ ແລ້ວລະປ້າບົວນະບໍ່ເຫັນດອກ. ທັນບໍ່ເຖົ້າ? ລຸງພອນລາວຫາຂຽດ ບໍ່ໄດ້ໄຖນາດອກມື້ນີ້ ໄລ່ຂຽດອັນໂມ່ໃຫຍ່. ຮະ ໂຕໃຫຍ່ ໃຫຍ່ກໍມັນໝຸ່ນໄປເລື້ອຍໆໃດ໋ ມັນບໍ່ໄດ້ຢູ່ຂອງເກົ່າໃດ໋ ບໍ່ທັນມັນດອກ. ມັນໃກ້ຊິແລ້ວໄຮ່ແນວນີ້ບໍ່ ລະມັນເຫັນບໍ່? ໂອ້ ໝາເພິ່ນກະວົນຢູ່ນຳອັນຕີນລົດເຈົ້າຂອງນະ. ໂອ້ຍ ພີ່ນ້ອງເອີຍ ລົມນະມັນຊິພັດຮອດປ້າບົວຕົກຄັນນາພຸ້ນ ລົມແຮງ. ລຸງພອນລາວຄຸບໄປ ໄດ້ຫຼາຍເຕີບເລີຍພີ່ນ້ອງເອີຍ. ລຸງພອນລາວຄຸບ ພຸ້ນ ມາລໍລຸ້ນ ນັ້ນ ຊຸມມັນນ້ອຍກໍບໍ່ຕ້ອງວົນມັນ ໄລ່ແຕ່ຊຸມໃຫຍ່. ທຳມະຊາດບ້ານນອກບ້ານນາເນາະພີ່ນ້ອງ ໄລ່ຄຸບກົບຄຸບຂຽດ ມັນກໍມີຄວາມສຸກອີກແບບໜຶ່ງໄດ໋ພີ່ນ້ອງເອີຍ. ແຕ່ປ້າບົວກໍຍັງມ່ວນ ໄດ້ຫຍັງ? ກົບ. ໄປ ຫຼານກໍຂຸດ ໄປຫາຫຼານອີກກ່ອນ. ນັ້ນໆໆ ພໍ່ໃຫຍ່ພອນໄລ່ອີກແລ້ວພີ່ນ້ອງ ນັ້ນ. ໂອ້ຍ ຕາຍ. ເບິ່ງແນ່ ບໍ່ໃຫ້ລາວຈະຄຸບຈັ່ງໃດພີ່ນ້ອງ ເບິ່ງແນ່ແຕ່ລະໂຕ. ໂອ້ ໂຕໃຫຍ່ພີ່ນ້ອງ ມີແຕ່ ໂອ້ ຕາຍ ປ້າບົວຈົນເຊລົ້ມນະ. ຕາຍແລ້ວ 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 ໂພດວ່າລົ້ມເລີຍນີ້. ຢືນຢູ່ຄັນນາກໍຈົນເຊ. ເອົາອີກແລ້ວ ເອົາອີກແລ້ວ ພໍ່ໃຫຍ່ພອນ ເອົາອີກແລ້ວ. ທັນບໍ່ເຮີ້ຍ? ເອົາ ອຸ້ຍ ມ່ວນເດ້. ທັນບໍ່ທັນກໍເຫັນລະມ່ວນແລ້ວ ປ້າບົວນັ້ນ. ບໍ່ທັນດອກ ເຖົ້າມັນໂຫກ. ຕົວນ້ອຍ. ໂອ້ ຕົວນ້ອຍຢ່າໄປເອົາມັນ ປ່ອຍມັນ. ຕົວໃຫຍ່ທີ່ສຸດ. ຕົວໃຫຍ່ບໍ່? ເຕັ້ນໂດ່ງໆເຂົ້າມາ. ໂອ້ຍ ມັນເປັນໂປ່ງໄປ ມັນກໍໄປເລື້ອຍໆແຫຼະເຮີ້ຍ. ຢ່າມັນ. ທັນບໍ່? ໂອ້ຍ ທັນເສີຍ. ເບິ່ງແນ່ພີ່ນ້ອງນະ ນະ ປີ້ງມັນເທີເດ້ເນາະ. ວ້າຍ ມ່ວນເດ້ພີ່ນ້ອງ ມ່ວນ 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 ມ່ວນ. ແຕ່ວ່າປ້າບົວ ທຸລັກທຸເລຂະໜາດພີ່ນ້ອງ ງຶກງັກງຶກງັກແນ່ເດີ. ໄຕ່ຕຳກ້ອນຂີ້ໄຖ. ຕົ້ນ ຕົ້ນ ມາຖ້າໄລ່ພີ່ຕົ້ນ. ໄປຂຸດເຮັດຫຍັງໃຫ້ມັນເມື່ອຍ? ມາຖ້າໄລ່ຄຸບນຳອ້າຍມຶງເດ້. ຄ່ອນຊິແລ້ວໄຮ່ນະພີ່ນ້ອງ ເພິ່ນກໍເລີ່ມເຕັ້ນໂລດແລ້ວ. ຄຸບອີກແລ້ວພີ່ນ້ອງ ຄຸບອີກແລ້ວ. ປ້າບົວກໍຄັນຊິຖ່າຍລາກຍາວເລີຍກໍບໍ່ໄດ້ ມັນຢູ່ກາງແຈ້ງພີ່ນ້ອງ. ໄອ້ເຫັນລາວຕອນລາວໄລ່ຄຸບ ຈັກຊິຖ່າຍເບິ່ງ ບໍ່ທັນຊ້ຳບໍ່? ພີ້ ເອື້ອຍບອກວ່າໃຫ້ມາຄຸບນຳອ້າຍໂຕພີ້. ລົມນະນະ ເອົາອີກແລ້ວ ໄດ້ບໍ່ບາດນີ້? ນັ້ນນະ ໂອ້ຍ ໂອ້ຍ ລົມນະພີ່ນ້ອງ ເຢັນດີເດ້ ແຕ່ລະໂຕພີ່ນ້ອງ ມີແຕ່ໂຕໃຫຍ່ໆ ໄປໃຫ້ໃຫຍ່ແລ້ວກໍຂຶ້ນມານີ້. ເອີ ສຸດນີ້ແລ້ວກໍຂຶ້ນໄປກິນເຂົ້າ. ອັນຢ່າໂມ້ນະ ເອື້ອຍແຮງຢາກໄດ້. ໄດ້ບໍ່ນະ ບໍ່ຊິບໍ່ຕາຍ. ມຶງຢ່າເວົ້າແນວນັ້ນ. ໄປ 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 ໄຮ່ໃຫຍ່ ຈັກວ່າແຮງຫຼາຍບໍ່ຈັກຕົ້ນ. ແຕ່ທີ່ແນ່ໆ ເອື້ອຍນະຊິຕົກຄັນນາ. ສຳຫຼວດຮູໂຕນີ້ແມ່ນຮູກົບບໍ່ພີ່ນ້ອງ? ເອົາຂຸດເບິ່ງດູຫຳ. ນີ້ໆໆໆ ພີ່ນ້ອງເຫັນນຳບໍ່ນີ້? ໂອ້ ແມ່ນອີ່ຫຼີບໍ່ຈັກຕົ້ນ. ເບກ ເບກກ່ອນ ທ້າວເບກກ່ອນ ຂຸດເບິ່ງກົບກ່ອນ. ເອົາໃຫ້ລຸງພອນໄປກ່ອນຊະເລີຍ. ໂອ້ຍ ມ່ວນເດ້. ໂອ້ຍ ບັດບໍ່ ຮະ ສຸດແລ້ວ. ໄປໄດ້ໄໝ ໄປໄດ້ໄໝ? ລຸງພອນຫຍັງອັນນັ້ນນະ? ກົບຫຼືຂຽດບາດນີ້? ສຸດບໍ່? ເປັນຂີ້ຕົມ. ເບິ່ງ ມາເບິ່ງລຸງພອນກ່ອນ. ຫຍັງເຖົ້າ? ນີ້ແລ້ວ. ໂອ້ຍ ເບິ່ງແດ່ພີ່ນ້ອງ ແຕ່ລະໂຕ. ຮະ? ນີ້ພີ່ນ້ອງ ແຕ່ລະໂຕເພິ່ນນະ ເບິດໃຫຍ່ໄດ໋ນີ້ນະ ເບິດໃຫຍ່ຂອງຂຽດນາໄດ໋ນີ້ພີ່ນ້ອງ. ໃຫຍ່ເດ້. ເອີ ອຸ້ຍ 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 ມ່ວນເດ້. ກົບບໍ່? ໝໍນີ້ພັດວ່າກົບ. ບໍ່ແມ່ນ ສະແດງວ່າມັນລົງໄປຫຼິ້ນຊື່ໆເນາະ ມັນດິນຍັງຊຸ່ມແຮງເນາະ ມັນລົງໄປຫຼິ້ນຊື່ໆ ມັນເລີຍຂຽວເຫຍົາໆຢູ່. ແລ້ວມັນໄລ່ຂຽດນີ້ ໄລ່ຂຽດນຳອ້າຍເຈົ້ານີ້. ເອື້ອຍລະມ່ວນນຳຂຽດໂມ້ນີ້ ຂຽດໂມ້ຂຽດນານີ້ພີ່ນ້ອງ ເອີ້ນໄດ້ສອງແບບ. ມາອີກບໍ່ລຸງພອນ? ໄດ້ກຳໜຶ່ງ. ປ້າບົວບໍ່ໄຫວ ປ້າບົວຊິຕົກຄັນນາພຸ້ນເດ້. ໂອ້ ກຳໜຶ່ງ ພີ່ນ້ອງ ໂຕໃຫຍ່. ເອີ ໄມ້ດຽວເລີຍ. ອໍ ຊິໄປຄົ້ນເມືອອີຫຍັງ ລຸງພອນບໍ່ໄດ້ຄົ້ນນະ. ໂອ້ຍ ລຸງພອນໂມ້ແລ້ວບາດນີ້ ລຸງພອນໄດ້ ໄຖນາເອົາໂລດ ໄຖນາເອົາໂລດ ລຸງພອນວ່າ. ປ້າ ພີ່ນ້ອງເອີຍ ນີ້ລາວໄຖເສັດສອງໄຮ່ ລາວກໍຊິຂຶ້ນກິນເຂົ້າທ່ຽງ ມາລຸ້ນກັນສອງໄຮ່ນີ້ ວ່າລາວຊິໄດ້ຈັກໂຕພີ່ນ້ອງ. ປ້າບົວກໍຊິນັ່ງເຝົ້າຢູ່ນີ້ລະຈ້າ. ເອີ ມ່ວນນຳລະຈ້າ ໄດ້ໄປຢືນໄລ່ນຳ ຢາກຕົກຄັນນາພີ່ນ້ອງ. ລົມຊ່ວຍໆມາ ເພາະວ່າລົມເປັນອີ່ຫຍັງ ຈັ່ງວ່າລົມແຮງກະດອກ ຕອນເຊົ້າພັດສະຫງັດຢູ່. ກົດມາກິນນຳແດ່ເດີ ເຖົ້ານ້ຳນະ. ມາລໍລຸ້ນສອງໄຮ່ນີ້ພີ່ນ້ອງ ນີ້ກຳລັງເລີ່ມໄຖ. ໄຮ່ໃດຫຍ້າຫຼາຍໆ ຂຽດຫຼາຍ ລຸງພອນວ່າ. ມາລຸ້ນເບິ່ງ. ໄລ່ແລ້ວ ພໍ່ໃຫຍ່ພອນໄລ່ແລ້ວ. ສອງແລ້ວພີ່ນ້ອງ. ນັ້ນ ໃສອີ່ລະ ໃກ້ຊິແລ້ວໄຮ່ ເພິ່ນຊິແມ່ນເຕັ້ນ ເລີ່ມເຕັ້ນໂລດພີ່ນ້ອງ ເພາະວ່າເພິ່ນໜີເຂົ້າເລາະດອນກາງເນາະ. ເອີ ມ່ວນນຳເດ້. ນັ້ນໆໆໆ ທັນບໍ່ລະ ລຸງພອນ ທັນບໍ່ລະ? ແນ່ ບໍ່ທັນ. ໂຕບັກໃຫຍ່ໜຶ່ງໄດ໋ຫາເຖົ້າ ແນມແຕ່ພີ້ກໍເຫັນເຕັ້ນດົງໆ. ບໍ່ທັນ ທັນເສີຍ ທັນເສີຍ ພໍ່ເຖົ້າ. ໂອ້ຍ ເກັ່ງແທ້ຫວາ. ຜົວໃຜນໍ ຄືເກັ່ງແທ້ ຜົວໃຜນໍ ຄືເກັ່ງແທ້ນໍ. ອີກແລ້ວ ໃຫຍ່ພອນ. ເອົາ ປ້າ ພີ່ນ້ອງ ເບິ່ງ ຊິໂຊໃຫ້ເບິ່ງ ຊິໂຊໃຫ້ເບິ່ງ. ເບິ່ງນີ້ ຄວາມໃຫຍ່ເພິ່ນ ຄວາມງາມ ເອົາ ຄວາມອ້ວນ ແຕ່ຄຸໄວ້ ສາມໂຕ. ເອີ ໄດ້ນະ ບໍ່ໄດ້ໜ້ອຍກໍໄດ້ຫຼາຍ. ເອີ ໂອ້ຍ ບັດປ້າບົວຊິລົງມານຳເບິດມື້ແລ້ວ ຄັນອັນນີ້ບໍ່ໄດ້ຄຸບກະຢ່າມ່ວນເນາະພີ່ນ້ອງ. ຊິພາພີ່ພານ້ອງລົງມາຄຸບກົບຄຸບຂຽດຢູ່ທົ່ງນີ້ແລ້ວ ຄັນອັນນີ້ບໍ່ໄດ້ເຂົ້າປ່າຫາເຫັດນຳບ້ານນຳເມືອງເພິ່ນກໍໄດ້ ເພາະວ່າມາເຫັດບ້ານປ້າບົວມັນບໍ່ອອກ ມັນປ່ານ້ອຍ ມັນກະບໍ່ຊຸ່ມບໍ່ຊື່ນພໍນະພີ່ນ້ອງ. ເຫັດກໍໄດ້ ແລ້ວເຫຼືອໄຮ່ນີ້ບໍ່ບາດນີ້? ມາລຸ້ນໄຮ່ນີ້ອີກພີ່ນ້ອງ. ເລີ່ມອີກແລ້ວລຸງພອນ ໂຕໜຶ່ງແລ້ວ. ເອີ ໃກ້ຊິແລ້ວໄຮ່ແບບນີ້ພີ່ນ້ອງ ເພິ່ນຊິເຕັ້ນ ເຮືອລຳຄອງ. ເບິ່ງ ອາໄສແນວນີ້ແຫຼະ ວ່າແລ້ວເພິ່ນຊິມາຢູ່ເດ້. ຂຽດມັນງົວຜ່າແປດຕົວລີດຄົນໄທ ຝົນຕົກ ໂອ້ຍ ເຫຍື່ອ 300. ກົບຂຽດກະຊິມີບ່ອນຊົນບ່ອນລີ້ແລ້ວບາດນີ້ ທົ່ງນາປ່າບວກກະໄດ້ ໃຜມາຂຸດກະບໍ່ໄດ້ດອກ ເພິ່ນຊິລີ້ຢູ່ນຳມັນກ້ອນຂີ້ໄຖ. ອ້າວ ບັດໃຫ້ອັນປ້າບົວມາຢືນຕາກແດດລໍຖ່າຍຢູ່ ເພິ່ນວ່າອັນບໍ່ມີຂຽດ ໄດ້ໂຕດຽວບໍ່ເຮີ້ຍ. ຊ່າງວ່າແທ້ຕົ້ນ ບັດເອື້ອຍມາຢືນຕາກແດດເຝົ້າຢູ່ພັດ ໃຫ້ວ່າຊິຫຼາຍພັດບໍ່ມີ ບັດໃຫ້ວ່າບໍ່ມີດອກ ບໍ່ມີດອກ ພັດໄດ້ເປັນກຳມື. ຫຍ້າຫຼາຍໂພດມັນກະບໍ່ຢູ່ເນາະ ມັນຢ້ານເນາະ. ຢ້ານງູດາແຮກິນມັນ. ພັກເດີ ພັກ ພັກ ພໍແລ້ວ ກິນເຂົ້າທ່ຽງ. ມື້ແລງເອົາໃໝ່ ມື້ແລງຈັ່ງລົງມາໄລ່ກັນໃໝ່ພີ່ນ້ອງ. ປ້າບົວກະຊິລົງມາອີກແລ້ວມື້ແລງ. ໃນຫັ້ນນາໜ້ອຍດຽວນະ ກວດແລ້ວມັນແລ້ວຊະ. ໃສມາ ໂອ້ ບໍ່ຮູ້ຈັກ ແລ້ວເພນເລີຍແຫຼະພີ່ນ້ອງ ມື້ນີ້ຜູ້ ໂອ້ ໂຕໃຫຍ່ນີ້ ຈັບຂຶ້ນມານຳ. ພີ່ນ້ອງ ເບິ່ງແດ່ ສະອອນນຳບໍ່? ຫຼາຍອີ່ຫຼີເດ້ ເບິ່ງແດ່. ໂອ້ ໂອ້ ມີແຕ່ໂຕອ້ວນໆໃຫຍ່ໆ. ໂອ້ຍ ອ່ອນຊອນເດ້. ແມ່ເຈົ້ານີ້ແຫຼະ ເດີນ ເດີນໜີແມ່ລູກ. ມາເລີຍ ພໍ ຕິດໂລດ. ແນ່ ໂອ້ຍ ມີແຮງຫູເນາະພີ່ນ້ອງ. ອຳລາພາຈາກແລ້ວຈ້າພີ່ນ້ອງ. ເກັບຄວາມມ່ວນຄວາມໝານຂອງການໄລ່ຄຸກຂຽດມື້ນີ້ໄວ້ສ່ຳນີ້ແຫຼະພີ່ນ້ອງເອີຍ. ມ່ວນ ປ້າບົວ ປ້າບົວບໍ່ໄດ້ຄຸກ ແຕ່ປ້າບົວກະຍັງມ່ວນສະອື້ສະອື້ນນຳລຸງພອນ ເຫັນລາວຄຸກຂຽດ. ບາຍ ອຳລາພາຈາກແລ້ວຈ້າ ພົບພໍ້ກັນຄລິບໜ້າຈ້າພີ່ນ້ອງ. ໄປລະຈ້າ ສະບາຍດີລຸງພອນ. ກິນນ້ຳກ່ອນ. ໂອ້ ສະບາຍດີ. ເງີ້ງງ່າງ ເງີ້ງງ່າງລົມພີ່ນ້ອງເອີຍ.